ପଞ୍ଚମ ଦିନର ଗଣଧାରଣାରେ ଆମେ ଇନ ବସିଛୁଁ। ମୁରିବାହାଲ ବ୍ଲକର 22 ଗୋଟି ଗ୍ରାମ ପଞ୍ଚାୟତର ସମସ୍ତ କ୍ୟାଡର। ସାରା ରାଜ୍ୟରେ ଏଇଟା 314ଟା ବ୍ଲକରେ ଆମେ ଗଣଧାରଣାରେ ବସିଛୁ। ଇନସେଣ୍ଟିଭ ହିସାବେ ଆମେ ପଇସା ପାଇମୁ ବୋଲିକରି। ଆଜ୍ଞା ଜୁହାର, ମୁଇଁ ମହିଳା ଠିଲା, ଜନତା ସ୍ୱର ନ୍ୟୁଜ୍ ଚ୍ୟାନେଲକୁ ଆପଣମାନଙ୍କୁ ସ୍ୱାଗତ। ଗାଁରୁ ସହର ଗୋଟିଏ ସ୍ୱର, ଜନତା ସ୍ୱର, ପରିବର୍ତ୍ତନର ସ୍ୱର, ଜନତା ସ୍ୱର। ତ ଆମେ ଅଛୁ ଆଜ୍ଞା ବଲାଙ୍ଗୀର ଜିଲ୍ଲା ମୁରିବାହାଲ ବ୍ଲକରେ। ଆଉ ଆପଣମାନେ ବ୍ଲକ ସାମ୍ନାରେ ଦେଖିପାରୁଥିବେ, ଯେନ୍ଟାକି MBK, CRP ମାନଙ୍କର ଗଣଧାରଣାରେ ଇନ ବସିଛନ୍। ତ ଆଜି 5 ଦିନ ହେଲାନ ଆଜ୍ଞା, ତ ସିଧାସଳଖ ଆପଣମାନେ ଦେଖିପାରୁଥିବେ, ସାତ ଦଫା ନେଇକରି ଇନ ସେମାନେ ତାଙ୍କର ଦାବିକେ ସରକାରକେ ଜଣାଉଛନ୍। ସିଧାସଳଖ ଆମେ ତାଙ୍କଠାରୁ ପ୍ରତିକ୍ରିୟା ନେମା, ତାଙ୍କଠାରୁ କଥା ହେମା। ଆଉ ଆମେ ଅଛୁଁ ଏବେ ବ୍ଲକ ମିଶନ ଶକ୍ତି ଭବନ ମୁରିବାହାଲରେ। ସିଧାସଳଖ ସେନ ଧାରଣା ଦେଇଛନ୍ ଆଉ ତାଙ୍କର ଗଣଧାରଣାରେ ସାମିଲ ହେଇଛୁ ଆମେ। ଆପଣମାନେ ସିଧାସଳଖ ଦେଖିପାରୁଥିବେ, ସିଧାସଳଖ ସେମାନଙ୍କ ସହିତ ପ୍ରତିକ୍ରିୟା ନେମା। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। ସ୍ଥାୟୀ ନିଯୁକ୍ତି ଆମର ଦାବି। ଆମର ଦାବି, ଆମର ଦାବି। ସ୍ଥାୟୀ ନିଯୁକ୍ତି ଆମର ଦାବି। ଆମର ଦାବି, ଆମର ଦାବି। ପରଫରମାନ୍ସ ବୋନସ ବନ୍ଦ କର। ବନ୍ଦ କର, ବନ୍ଦ କର। ପରଫରମାନ୍ସ ବୋନସ ବନ୍ଦ କର। ବନ୍ଦ କର, ବନ୍ଦ କର। ପରଫରମାନ୍ସ ବୋନସ ବନ୍ଦ କର। ବନ୍ଦ କର, ବନ୍ଦ କର। ଏକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। ଏକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। ଏକାଉଣ୍ଟ ପେ ଆମର ଦାବି। ଆମର ଦାବି, ଆମର ଦାବି। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। लड़ेंगे, लड़ेंगे, लड़ेंगे। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ଆମର ଦାବି ନ୍ୟାଯ୍ୟ ଦାବି, ସରକାର ତୁମେ ମାନି ନିଅ। ମାନି ନିଅ, ମାନି ନିଅ। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। ପୂର୍ବ ପରି ସ୍ଥାୟୀ ଦରମା ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। ପରଫରମାନ୍ସ ବୋନସ ବନ୍ଦ କର। ବନ୍ଦ କର, ବନ୍ଦ କର। ପରଫରମାନ୍ସ ବୋନସ ବନ୍ଦ କର। ବନ୍ଦ କର, ବନ୍ଦ କର। ପ୍ରୋତ୍ସାହନ ରାଶି ବନ୍ଦ କର। ବନ୍ଦ କର, ବନ୍ଦ କର। ପ୍ରୋତ୍ସାହନ ରାଶି ବନ୍ଦ କର। ବନ୍ଦ କର, ବନ୍ଦ କର। କାର୍ଯ୍ୟ ଅନୁଯାୟୀ ବର୍ଦ୍ଧିତ ପାରିଶ୍ରମିକ ଆମର ଦାବି। ଆମର ଦାବି, ଆମର ଦାବି। କାର୍ଯ୍ୟ ଅନୁଯାୟୀ ବର୍ଦ୍ଧିତ ପାରିଶ୍ରମିକ ଆମର ଦାବି। ଆମର ଦାବି, ଆମର ଦାବି। କାର୍ଯ୍ୟ ଅନୁଯାୟୀ ବର୍ଦ୍ଧିତ ପାରିଶ୍ରମିକ ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। 6 ମାସର ବକେୟା ରାଶି ଆମର ଦାବି। ଆମର ଦାବି, ଆମର ଦାବି। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। କାନ ଖୋଲି କରି ଶୁନ ସରକାର। भारत माता की जय। भारत माता की जय। भारत माता की जय। ସମସ୍ତଙ୍କୁ ମୋର ନମସ୍କାର। ମୋର୍ ନାଁ ଯୋଗେଶ୍ୱରୀ ବାଗ। ବଲାଙ୍ଗୀର ଜିଲ୍ଲା ମୁରିବାହାଲ ବ୍ଲକ ଗଁରି ଗ୍ରାମ ପଞ୍ଚାୟତ ସ୍ତରୀୟର ଦକ୍ଷ ନଥିପତ୍ର ପରିଚାଳିକା ଭାବେ କାର୍ଯ୍ୟରତ। ଆଉ ଆଜି ଆମର ପଞ୍ଚମ ଦିନର ଗଣଧାରଣାରେ ଆମେ ଇନ ବସିଛୁଁ। ଆମର ବ୍ଲକ ସ୍ତରୀୟ GPLF କର୍ମୀ ସଂଘ ତରଫରୁ ଆମେ ଇନକେ କିଛି ଦଫା ଆଣିକରି ଆସିଛୁଁ। ତ ଆମର ଦଫା ହେଲା, ସାତଟା ଦଫା ଆମେ ନେଇକରି ଇନ ଗଣଧାରଣାରେ ବସିଛୁଁ। ପ୍ରଥମତଃ ତ ସେଟା ଆମର ସ୍ଥାୟୀ ଦରମାଟା, ଯେନ୍ଟାକି ଆଗରୁ ଆମକୁ ସ୍ଥାୟୀ ହିସାବରେ ସେଟା ମିଲୁଥିଲା, ବର୍ତ୍ତମାନ ଲାଗି ସେଟାକେ ଇନସେଣ୍ଟିଭ ଆକାରରେ କରିଦେଇଛନ୍। ଆମେ ଯେତେ କାମ କର୍ମୁ, ସେ ହିସାବରେ ଏଟା ଆମର ପାରିଶ୍ରମିକ ପାଏମୁ। ତ ସେଟାକେ ଆମର ଦାବି କି ସରକାର ସେଟାକେ ବନ୍ଦ କରୁନ୍ ଆର୍ ପୂର୍ବ ପରି ଆମକୁ ଫିକ୍ସ ସାଲେରୀଟା ଦିଆଯାଉ। ଆଉ ସେକେଣ୍ଡରେ ହେଲା ଆମର ସ୍ଥାୟୀ ନିଯୁକ୍ତି, ସ୍ଥାୟୀ ନିଯୁକ୍ତିଟା ବି ଥାଉ। ଆଉ ଥାର୍ଡ ନମ୍ବର ହେଲା ଆମର ଆକାଉଣ୍ଟ ପେ, 4 ନମ୍ବର ହେଲା ଆମର କାର୍ଯ୍ୟ ଅନୁଯାୟୀ ବାଧିତ ପାରିଶ୍ରମିକ, 5 ନମ୍ବର ହେଲା ପ୍ରୋତ୍ସାହନ ରାଶି ବନ୍ଦ କରି କରି ସେ ଆମକୁ ମାନେ ଆମର ଫିକ୍ସ ସାଲେରୀଟା ଦେବେ। ଆଉ 6 ନମ୍ବର ହେଲା ଆମର 6 ମାସର ବକେୟା ରାଶି ଯେନ୍ଟା ରହିଯାଇଛେ ସେଟା ଦେବେ। ଆଉ 7 ନମ୍ବର ହେଲା ପ୍ରତି ରେଭିନ୍ୟୁ ଭିଲେଜରେ ଯେନ୍ଟା ଗୁଟେ ସିଆର୍ଏଫ୍ ଗଠନ କରବା ଲାଗି କହୁଛନ୍, ସେଟା ବନ୍ଦ କରାଯାଉ। କାରଣ ଆମର ଗୁଟେ ଗୁଟେ ଭିଲେଜରେ ଏନ୍ତା ଅଛି କି ସାତଟା ଆଠଟା ବି ସିଆର୍ଏଫ୍ ରହିଯାଇଛେ, ଲେକିନ୍ ସରକାରଙ୍କ ଅନୁଯାୟୀ ଯଦି ଆମେ ଗୁଟେ ଗାଁରେ ରେଭିନ୍ୟୁ ଭିଲେଜରେ ଗୁଟେ ନ ସିଆର୍ଏଫ୍ କର୍ମା ମାନେ ବାକି ସିଆର୍ପି ବାଦ୍ ପଡ଼ିଯିବେ। ତ ସେଟା ଆମର ସରକାରଙ୍କ ପାଖେ ରିକ୍ୱେଷ୍ଟ କି ସେ ସେଇ ଜିନିଷଟାକେ ଉଠେଇ ଦେଇ କରି ଆଗରୁ ଯାହା ଥିଲା ସେଟା ହିଁ ଥାଉ। ତ ଆମେ ବହୁତ ବହୁତ ଥର ସରକାରକେ ନେଇକରି କି ଆମର ବ୍ଲକ ସ୍ତରୀୟ ଲେଭେଲରେ, ଜିପି ଲେଭେଲରେ, ଆମର ଜିଲ୍ଲା ସ୍ତରୀୟ ସଂଘରେ ସବୁଥିରେ ଜଣେଇଛୁ, ବଟ୍ କୌଣସି ପ୍ରକାର ଆମକୁ ସେମାନେ କୌଣସି ମତାମତ ନାଇଁ ଦେଲେ କି ଆମର ହାରି ଗୁହାରି ନାଇଁ ଶୁଣଲେ। ସେଥିର୍ଲାଗି ଆମେ ଆଜି 5 ନମ୍ବର ଦିନ ହେଲା ଧାରଣାରେ ବସିଛୁଁ। ଆଗାମୀ ଦିନରେ ଯଦି ସରକାର ଆମର କିଛି ମାନେ ନାଇଁ ବୁଝଲେ, ଆମର ହାରି ଗୁହାରି ନାଇଁ ବୁଝଲେ, ମାନେ କିଛି ବଡ଼ ଧାରଣାର ନେଇ, ଗଣଧାରଣା ନେଇକରି ଆମେ ରାଜରାସ୍ତାରେ ଓହ୍ଲାମୁ ବୋଲିକରି ଆମର ସଂଘ ନିଷ୍ପତ୍ତି ନେଇଛି। ନମସ୍କାର, ମୋର୍ ନାଁ ନମିତା ବାଗ, ଆଉ ମୁଁ ବଲାଙ୍ଗୀର ଜିଲ୍ଲା ମୁଡ଼ିବାହାଲ ବ୍ଲକ ଜିପିଏଲ୍ଏଫ୍ କର୍ମୀ ସଂଘର ଟ୍ରେଜରର ଅଛେଁ। ଆଉ ଆଜି ଆମେ 22 ଗୋଟି ଗ୍ରାମ ପଞ୍ଚାୟତ, ଆମ ମୁଡ଼ିବାହାଲ ବ୍ଲକର 22 ଗୋଟି ଗ୍ରାମ ପଞ୍ଚାୟତର ସମସ୍ତ କ୍ୟାଡର, ଏମ୍ବିକେ, ସିଆର୍ପି, ବ୍ୟାଙ୍କ ମିତ୍ର, କୃଷି ମିତ୍ର, ପ୍ରାଣୀ ମିତ୍ର, ସମସ୍ତେ ଆଜି 5 ନମ୍ବର ଦିନ ହେଲା ଏଇଟା ଆମେ ଗଣଧାରଣାରେ ବସିଛୁଁ। ଆଉ ଆମେ ସାତ ଦଫା ଦାବି ନେଇକରି ଆମେ ବସିଛୁଁ। ଆମର ପହିଲା ଯେନ୍ଟା ହଉଛେ, ସେଟା ହଉଛେ ଆମର ଫିକ୍ସ ସାଲେରୀ ଦିଆଯାଉ। ବର୍ତ୍ତମାନ 2025-26 ଆର୍ଥିକ ବର୍ଷରେ ଗଭର୍ନମେଣ୍ଟ ଆମକୁ ଇନସେଣ୍ଟିଭ୍ ଦେବାର୍ ଲାଗି ସେ ଲେଟର୍ କରିଛନ୍। ତ ପ୍ରଥମେ ଆମର ଦାବି ହଉଛେ ଯେ ସେ ଆମକେ ପୂର୍ବ ପରି ଯେନ୍ତା ଆମେ ଫିକ୍ସ ପାଉଥିଲୁ, ତ ସେନ୍ତା ଫିକ୍ସ ଦରମାଟା ଆମକେ ଦିଆଯାଉ। ତ ଆମକେ ଯଦି ଫିକ୍ସ ଦରମା ଯଦି ନି ଦେବେ ବୋଇଲେ ଦେଖୁନ୍, ଗୁଟେ ଅସୁବିଧା ହଉଛେ। ତ ଯଦି ଆମକେ କାର୍ଯ୍ୟ ହିସାବେ ସେ ଯଦି ଦେବେ ବୋଇଲେ ଆଗରୁ ଆମର ଯେନ୍ତା କି ଆମେ ତ ମହିଳାମାନେ କିଛି ଅସୁବିଧା ହେସି, ଏନ୍ତା ସୁବିଧା ଅସୁବିଧା ଥିସି, ତ କିଛି ମାତୃତ୍ୱ ଛୁଟି ଲାଗି ଆଗରୁ ଯେନ୍ତା ଗଭର୍ନମେଣ୍ଟ ଆମର ଲାଗି ଛୁଟି ଘୋଷଣା କରିଥିଲେ, ସେ ଛୁଟିଟା ଆମର ମହିଳାମାନେ ନାଇଁ ପାଇପାରନ୍। ସେଟା ହଉଛେ ବହୁତ ବଡ଼ ଅସୁବିଧା। ତ ସେନର୍ ଲାଗି ଆମକେ ଆଗରୁ ଯେନ୍ତା ପାରିଶ୍ରମିକ, ଆଗେ ଯେନ୍ତା ଫିକ୍ସ ପାଉଥିଲୁ, ସେନ୍ତା ପାରିଶ୍ରମିକ ଦେଲେ ଆମକୁ ଭଲ୍ ହେବା ବୋଲି ଆମେ ସରକାର ପାଖେ ଅନୁରୋଧ କରୁଛୁଁ, ଆଉ ସେଟା ଆମକେ ଦେଲେ ଭଲ୍ ହେବା। ତାରପରେ ହେଲା ଆମର ଏନ୍ତା ଆକାଉଣ୍ଟ ପେ, ଆମର 2 ନମ୍ବର ହେଲା ଆକାଉଣ୍ଟ ପେ। ଆମକେ ଆକାଉଣ୍ଟ ପେରେ ଦେବେ, ଦରମା ଦଉନ୍ ବୋଲି ଆମେ ସରକାର ପାଖେ ଅନୁରୋଧ କରୁଛୁଁ। ତାପଛେ ହେଲା 6 ମାସର ବକେୟା ରାଶି। ଆମେ 2025-26 ଯେନ୍ଟା ଆର୍ଥିକ ବର୍ଷ ଏପ୍ରିଲ ମାସରୁ ଆମେ ଆଜି ତକ୍ 6 ମାସ ହେଲା ଆମେ ଦରମା ପାଇନି। ନୂଆଖାଇ ବି, ଆମର ଗଣପର୍ବ, ପଶ୍ଚିମ ଓଡ଼ିଶାର ଗଣପର୍ବ ନୂଆଖାଇ ବି ଗଲା, ସେ ସମୟରେ ମଧ୍ୟ ଆମେ ଦରମା ନେଇନୁ କି ପାଇନୁ। ସରକାର ଆକ୍ଚୁଆଲି ଆମକୁ ଇନସେଣ୍ଟିଭ୍ ହିସାବରେ ଦରମା ଦେବା ଲାଗି ରାଜି ଅଛନ୍, ହେଲେ ଆମେ ସେଟା ନେବାର୍ ଲାଗି ମନା କରୁଛୁ। ଆମେ ପୂର୍ବ ଭଳି ଯେନ୍ତା ସ୍ଥାୟୀ ଦରମା ପାଉଥିଲୁ, ଆମେ ସେନ୍ତା ସ୍ଥାୟୀ ଦରମା ନେବାର୍ ଲାଗି ସରକାରକେ ଅନୁରୋଧ କରୁଛୁଁ। ଆଉ ଦଶହରା ଛୁଟି ଭିତରେ ଆମକେ, ସେ ଦଶହରା ଛୁଟି ଭିତରେ ଯଦି କିଛି ତାଙ୍କର ଆଡ଼ୁ କିଛି ସମାଧାନ କରବେ ବୋଇଲେ ତ ଠିକ୍ କଥା, ନି ହେଲେ ଆଗାମୀ ଦିନରେ ଆମେ ଆରୁ ବଡ଼ ଗଣଧାରଣା ଦେବାର୍ ଲାଗି ଆମର ସଂଘ ନିଷ୍ପତ୍ତି ନେଇଛି। ପ୍ରୋତ୍ସାହନ ରାଶିକେ ନେଇକରି କାଣା ଆପଣଙ୍କର ଦାବି ଅଛି? ସାର୍, ପ୍ରୋତ୍ସାହନ ରାଶିକେ ନେଇକରି ସେଟା ସମସ୍ତଙ୍କର ଭିତରେ ସମାନତା ନାଇଁ ରହେନ। ଆମର ଯେନ୍ ପାଞ୍ଚଟା କ୍ୟାଡର ଅଛୁଁ, ସମସ୍ତଙ୍କର ଭିତରେ ସମାନତା ନାଇଁ ରହେନ। ଯେନ୍ଟା କି ଗୁଟେ ସିଏଲ୍ଏଫ୍‌ରେ, ଗୁଟେ ଆଞ୍ଚଳିକ ମଞ୍ଚରେ 5ଟାରୁ 10ଟା ଏସ୍ଏଚଜି, 10ଟାରୁ 20ଟା ଏସ୍ଏଚଜି ଅଛି। ଯେନ୍ ଏସ୍ଏଚଜି ମାନେ ଯେନ୍ ସିଏଲ୍ଏଫ୍‌ରେ ଯଦି 10ରୁ ଅଧିକ ଏସ୍ଏଚଜି ଅଛେ, ସେ ସିଆର୍ପି ମାନେ ଟିକେ ଅଧିକ ପଇସା ପାଇପାରବେ। ଯେନ୍ ମାନଙ୍କର ଯଦି କମ୍ ଏସ୍ଏଚଜି ଅଛେ, ସେମାନେ 2000, 3000 ବି ପାଇପାରବେ। ତ ଆମର ମାନଙ୍କର ଭିତରେ, ଆମର ସମସ୍ତ କ୍ୟାଡର ମାନଙ୍କର ଭିତରେ ଅସମାନତା ସୃଷ୍ଟି ହେବା, ଆର୍ ସେନେ ସମସ୍ତଙ୍କର ଭିତରେ ମତାମତାନ୍ତର ହେଇପାରେ, ମନୋମାଳିନ୍ୟ ହେଇପାରେ। ସେଥିର୍ଲାଗି ଆଗରୁ ଯେନ୍ତା ଆମେ ପାଉଥିଲୁ, ଗୁଟେ ଫିକ୍ସ ଗୁଟେ ଥିଲା, ଫିକ୍ସ ସାଲେରୀ ଥିଲା, ଫିକ୍ସ ପାରିଶ୍ରମିକ ଥିଲା, ସେନ୍ତା ଯଦି ଆମେ ସମସ୍ତେ ପାଏମୁ ବୋଲେ ଆମେ ଖୁସି ହେମୁ। ସେନର୍ ଲାଗି ଆମେ ସରକାରକେ ଅନୁରୋଧ କରୁଛୁଁ, ଆମେ ଫିକ୍ସ ଦରମା ନେବା ଲାଗି ଏକା ଚାହୁଁଛୁଁ। ଆଉ ଇ ଗଣଧାରଣାରେ କିଏ କିଏ ସାମିଲ ଅଛନ୍? ଇ ଗଣଧାରଣାରେ ଆମର ଜିପିଏଲ୍ଏଫ୍‌ର ପାଞ୍ଚଟି କ୍ୟାଡର, ଏମ୍ବିକେ, ସିଆର୍ପି, ବ୍ୟାଙ୍କ ମିତ୍ର, କୃଷି ମିତ୍ର, ପ୍ରାଣୀ ମିତ୍ର, ପାଞ୍ଚଟି କ୍ୟାଡର ଆମେ ସାମିଲ ଅଛୁଁ। ଆଉ ମାନେ ମୁରିବାହାଲ ବ୍ଲକରେ କେତେଟା ମାନେ ପଞ୍ଚାୟତରୁ ଗଣଧାରଣାରେ ବସିଛନ୍? ଆମେ 22 ଗୋଟି ପଞ୍ଚାୟତରୁ ଏଇଟା ଗଣଧାରଣା ଦେବାର୍ ଲାଗି ଆସିଛୁଁ। 22 ଗୋଟି ପଞ୍ଚାୟତର ପାଞ୍ଚ ଗୋଟି କ୍ୟାଡର ସମସ୍ତେ ଏଇଟା ଗଣଧାରଣା ଦେବାର୍ ଲାଗି ଆସିଛୁଁ। ଆପଣମାନେ 5 ଦିନ ଧରି କରି ଇନ ଗଣଧାରଣାରେ ବସିଛନ୍, ତ ସରକାର କାଣା ଆପଣଙ୍କ ଦାବି ଶୁଣବା ବୋଲି କାଣା ଭାବୁଛନ୍ ଆପଣ? ନମସ୍କାର, ମୋର୍ ନାଁ ରୀତା ଷଣ୍ଢ। ମୁଇଁ ବଲାଙ୍ଗୀର ଡିଷ୍ଟ୍ରିକ୍ଟ ମୁରିବାହାଲ ବ୍ଲକର ଜଣେ ସିଆରପି ଭାବରେ ମୁରିବାହାଲର କାମ କରୁଛେଁ, ଆଉ ମୁଇଁ ଜଣେ ସିଆରପି ଭାବରେ କାମ କରୁଛେଁ। ଇନ ଆମେ ଯେନ୍ 5 ଦିନ ହେଲାନ ଗଣଧାରଣାରେ ବସିଛୁଁ, ଆମେ ସରକାର ଯେତେ ବି ଇନ ଅଛୁଁ, ପାଞ୍ଚଟା କେଡର ଯେନ୍ ବସିଛୁଁ, ଆମେ ଦେଖୁନ୍, ଇଟା ଖାଲି ମୁରିବାହାଲରେ ନାଇଁ, ବଲାଙ୍ଗୀର ଜିଲ୍ଲାରେ ନାଇଁ, ପୁରା ସାରା ରାଜ୍ୟରେ ଇଟା 314ଟା ବ୍ଲକରେ ଆମେ ଗଣଧାରଣାରେ ବସିଛୁଁ। ଆମର୍ ବିଭିନ୍ନ ପ୍ରକାର ଯେନ୍ ଦାବି ଅଛେ, ସେ ଦାବିକେ ସରକାରକେ ଜଣାଉଛୁଁ। ତଥାପି ଏତେ ଦିନ ତକ୍ ସରକାର ଆମକେ 5 ଦିନ ହେଲାନ କିଛି, ମାନେ, ଖବର ଆମକେ ନାଇଁ ଦେବାର୍ ତାଲି ଯେ ଓହରି ଯିବାର୍ ଲାଗି କି କିଛି ଭଲ୍ ଖବର ଆମକେ ନାଇଁ ଦେବାର୍ ତାଲି। ତ ଆମେ ଯେନ୍ ଦେଖୁନ୍, ଗ୍ରାସ ରୁଟ୍ ଲେଭେଲରୁ ସମସ୍ତ ଏସଏଚଜି ଲାଗି, ଏସଏଚଜି ମା ମାନଙ୍କର୍ ଲାଗି କରୁଛୁଁ, ତାଙ୍କର୍ ସାମାଜିକ କାମ କରୁଛୁଁ, ବ୍ୟାଙ୍କ ଲିଙ୍କେଜ ଠାନୁ ଆରମ୍ଭ କରି କରି, ଯେନ୍ ସରକାରୀ ଯୋଜନା ମାନେ ବାହାର କରୁଛନ୍ ସରକାର, ତାଙ୍କର୍ ଠାନକେ ପହଞ୍ଚାବାର୍ ଲାଗି ଆମର୍ ହିଁ ହାତ୍ ରହୁଛେ, ଘର୍ ଘର୍ ବୁଲି ବୁଲି ଆମେ କରୁଛୁଁ। କିନ୍ତୁ ବିଗତ ଦିନରେ ବର୍ତ୍ତମାନ ସେଟାକେ ଆମେ ଯେତେ କାମ କଲେ ସୁଦ୍ଧା ଆମର୍ କାମ କାର୍ଯ୍ୟ ଅନୁଯାୟୀ ଆମେ ତାର୍ ପାରିଶ୍ରମିକ ନାଇଁ ପାଇ ପାରବାର୍, ଆର୍ ସେଥିର୍ ଲାଗି ଆଜି ଆମେ ଧାରଣାରେ ବସିଛୁଁ। ଆପଣମାନକେ କାଣା ସୁବିଧା କଲେ ସରକାରଟା ଆପଣକେ ଭଲ୍ ଲାଗ୍ବା? ଆମେ ତ ଯେନ୍ ଦଫା ମାନେ ରହିଛେ, ଆମେ ତ ସେଟା ଆଗରୁ ଆଲୋଚନା କଲୁନ। ତଥାପି ଆମର୍ ଯଦି ସ୍ଥାୟୀ ଦରମା ଆମର୍ ଅଗ୍ରିମ ଅଛେ, ଆଉ ଯେନ୍ ଆମର୍ ରେଭିନ୍ୟୁ ଭିଲେଜ କରାଯାଉଛେ, ରେଭିନ୍ୟୁ ଭିଲେଜରେ ଆମେ ଜଣେ ଜଣେ ସିଆରପି ଗୁଟେ ଗୁଟେ ସିଏଲ୍ଏଫ୍‌ରେ 10ଟା, 12ଟା, କାଟା 15ଟା, 17ଟା ଲେଖେନ୍ ଏସଏଚଜି କାମ କରୁଛନ୍। ତଥାପି ଯଦି ସେଟାକେ ରେଭିନ୍ୟୁ ଭିଲେଜରେ ଚାରଟା ସିଆରପି ଯଦି କାମ କରୁଥିବେ, ମିଶେଇ ଦିଆଯିବା ବେଲେ ସେଟା ବହୁତ ଏସଏଚଜି ହେଇଯିବା। ଆଉ ସେତ୍କି ଏସଏଚଜିକେ ସେ ଜଣେ ସିଏଲ୍ଏଫ୍ ସେନ କାର୍ଯ୍ୟ କରବା କି ତିନ୍ ଜଣ ବାହାରି ଯିବେ, କାଣା ଆମେ ଆଜ୍ ତକ୍ ତାର୍ ଗାଇଡଲାଇନ କିଛି ନାଇଁ ଜାନବାର୍ ତାଲି। ତ ଆଗକେ ଆମେ କେନ୍ତା କାମ କରମୁ କି କାଣା ବୋଲିକରି କିଛି ବି ନାଇଁ ଜାନବାର୍। ସେଥିର୍ ଲାଗି ସେଟାକେ ମଧ୍ୟ ଆମେ ତାର୍ ସମାଧାନର ଲାଗି ବି ଆମେ ଦାବି ପତ୍ର ଜଣେଇଛୁଁ। ଆଜିର୍ ଦିନରେ ଆଜି ଆମେ ଯେନ୍ ଆସିକରି 5 ଦିନ ହେଲାନ ମା ସମସ୍ତ ଘର୍ ଦ୍ୱାର ଛାଡ଼ି କରି, କାର୍ଯ୍ୟ ସବୁ କାମ କରବାକେ ଛାଡ଼ି କରି ଏତେ ଉତ୍ସବ ମୁଖର ହେଇଛେ, ଆମର୍ ପର୍ବପର୍ବାଣୀ ଚାଲିଛେ, ତଥାପି ଆମେ ଆଜି ମା ମାନଙ୍କର ତାଙ୍କର ଅଧିକାର ଲାଗି, ଆମର୍ ଅଧିକାର ଲାଗି ଆଜି ଆମେ ଲଢ଼େଇ କରବାର୍ ଲାଗି ନେ ବସିଛୁଁ। ତଥାପି 5 ନମ୍ବର ଦିନ ଗଲାନ, ସରକାର ଆମର୍ କଥା ଦାବି ନି ଶୁନବାର୍ ତାଲି। ଆମେ ସରକାରଙ୍କର ଯେନ୍ ଯୋଜନା ମାନେ ଚାଲିଛେ, ମତ୍ସ୍ୟ ଚାଷ ଠାନୁ ଆରମ୍ଭ କରି କରି ହର୍ଟିକଲଚର ହେଲା, ଏଗ୍ରିକଲଚର ହେଲା, ସମସ୍ତ ଡିପାର୍ଟମେଣ୍ଟରେ ଯେନ୍ ଯେନ୍ ଡିପାର୍ଟମେଣ୍ଟ ସହିତ ସରକାରୀ ସୁବିଧା ମାନେ ଜଡ଼ିତ ଅଛେ, ସେଟାକେ ଆମେ ସମସ୍ତ ମା ମାନଙ୍କର ଠାନକେ, ହିତାଧିକାରୀ ମାନଙ୍କର ଠାନକେ ପହଞ୍ଚଉଛୁଁ। ଏଫଏନଏସଡବ୍ଲ୍ୟୁ କହୁନ୍, ଜେଣ୍ଡର କହୁନ୍, ଆମେ ସବୁ ପ୍ରକାର କାମରେ ଏକତା ହେଇ କରି କରି ମା ମାନକେ ଯାଇକରି ତାଙ୍କର ସୁବିଧା ଅସୁବିଧା କଥା ସମସ୍ତ ପ୍ରକାର ବୁଝଉଛୁଁ ଆଉ ତାଙ୍କୁ ତାଙ୍କର ଉନ୍ନତିର୍ ଲାଗି ସବୁବେଲେ ଚେଷ୍ଟା କରୁଛୁଁ। ଆର୍ ଆଜି ଆମେ କିନ୍ତୁ ଅନୁନ୍ନତ ହେଇକରି ରହିଯାଇଛୁଁ। ସେ ଜିନିଷଟା ସରକାର ନିଜେ ବୁଝିକରି ଆମକେ ସୁବିଧା ଯୋଗେଇ ଦେବାର କଥା। ସବୁବେଲେ ଆମେ ଆମର୍ ହକ୍‌ର ଲାଗି ସରକାରଙ୍କ ଠାନେ ଦାବି ଉପସ୍ଥାପନା କଲେ ମଧ୍ୟ ଆମର୍ ହକ୍‌ର ଲାଗି ଆମେ କେବେ ସଫଲ ହେଇ ନି ପାରବାର୍। ସବୁବେଲେ କେତେବେଲେ ରାସ୍ତାକେ ଆସୁଛୁଁ ତ କେତେବେଲେ ଆହୁରି ଲୋକମାନେ କହୁଛନ୍ ଯେ ତମେ କାଏଁ କାମ କରୁଛ, କିନ୍ତୁ ଆମେ କେତେଟା କାମର ନାଁ ଧରମୁ? ଆମେ ତ ସମସ୍ତ କାମରେ ତାଙ୍କର ସାମିଲ ହେଇକରି ଆମର୍ କାର୍ଯ୍ୟ କରି ଚାଲିଛୁଁ ଆଜି ପର୍ଯ୍ୟନ୍ତ। ଦେଖୁନ୍, ଏଇଟା ହେଲା 26 ତାରିଖ, ଦଶହରା ମାସ ଚାଲିଛେ, ଆମର୍ ଗୁଟେ ମହାନ ପର୍ବଟେ ଚାଲିଛେ, ସବୁଆଡ଼େ ଧୁମଧାମ ହେଲା ବେଲେ, ଆଜି 26 ତାରିଖରେ ସରକାର ଘୋଷଣା କଲେ ସରକାରୀ ଚାକିରି କରୁଥିବା ଲୋକଙ୍କୁ ପ୍ରାପ୍ୟ ଦେବା ଲାଗି। କିନ୍ତୁ ଆମେ ସେ ଜାଗାରେ ଆମରଟା କାଣା ରହିଲା? ଆମେ ତ ଘରୁ ବାସି କରି ନିଜେ ନିଜର ହକ୍‌ର ଲାଗି, ନିଜର ଦାବିର ଲାଗି ଇନ ଲଢ଼େଇ କରୁଛୁଁ। କାଣା ଆଗକେ ହେବା ଯେ ବି ଆମେ ସମାଧାନ ତାର ନାଇଁ ଜାନବାର୍ ତାଲି। ଆଜ୍ ତକ୍ ସେଥିର୍ ଉତ୍ତର ଆମକେ ଦେବା କିଏ? ବର୍ତ୍ତମାନ ସେଟା ପ୍ରଶ୍ନବାଚୀ ହେଇଛେ। ଆର୍ ଆଗାମୀ ଦିନରେ କାଣା ହେବା, କାଣା କରମୁ, ଯଦି ଉପର ଲେଭେଲରୁ ଯାହା ଆସବା, ଆମେ ସେ ଅନୁଯାୟୀ କାର୍ଯ୍ୟ କର୍ମୁ ଆର୍ ଆଗକେ ବଢ଼ମୁ ବୋଲିକରି ନିଷ୍ପତ୍ତି ନେଇଛୁଁ। ସମସ୍ତଙ୍କୁ ନମସ୍କାର। ମୋର୍ ନାଁ ହଉଛେ ଅଞ୍ଜଳି ସାହୁ। ମୁଇଁ ହଉଛେ ଆମର୍ ମୁରିବାହାଲ ବ୍ଲକର ଆମର୍ ଜିପିଏଲ୍ଏଫ୍ ସଂଘର ସେକ୍ରେଟାରୀ। ଆଉ ଆମର୍ ଯାହା ବି ଆମର୍ ଛଅ ଦଫା ଦାବି ନେଇକରି ଆମେ ଆମର୍ ମୁରିବାହାଲର 22 ଗୋଟି ଆମର୍ ପଞ୍ଚାୟତର ସବୁ ଅଲ୍ ଷ୍ଟାଫ୍ ପୁରା ଆସିକରି ଆମେ ଗଣଧାରଣାରେ ଏଇଟା ବସିଛୁ। ଆଗର୍ ସରକାର ଯେନ୍ ଆମର୍ ଥିଲେ ଯେ ସେମାନେ ଆମକେ ଆମର୍ ଫିକ୍ସ ସାଲାରୀ ସେଟା ଦଉଥିଲେ। ଏବର୍ ସରକାର ଯେନ୍ଟା ଆସିଛନ୍, ଆମର୍ ନୂଆ ସରକାର, ସେମାନେ କହୁଛନ୍ କି ନି ଆମର୍ ଇନସେଣ୍ଟିଭ୍ ହିସାବେ ଆମେ ପଇସା ପାଇମୁ ବୋଲିକରି। ବାକି ଇନସେଣ୍ଟିଭ୍ ହିସାବେ ଯଦି ଗୁଟେ ମା ଯଦି ପଇସାଟା ନେବା ବେଲେ କାର୍ ଆମର୍ ସବୁ ଷ୍ଟାଫ୍‌ର, ତାର୍ ମାନେ କୌଣସି ଷ୍ଟାଫ୍‌ର ସମାନ ଏସଏଚଜି ନାଇଁନ। କାର୍ ପାଖେ ପାଞ୍ଚଟା ଏସଏଚଜି ଅଛେ, କାର୍ ପାଖେ 10ଟା ଅଛେ, କାର୍ ପାଖେ 15ଟା ଅଛେ। ସେଥିର୍ ଭିତରୁ ଯଦି ଆମେ ଇନସେଣ୍ଟିଭ୍ ହିସାବେ ଯଦି ପଇସା ନେମୁ ବେଲେ ଯେନ୍ ମାର୍ ପାଖେ ପାଞ୍ଚଟା ଏସଏଚଜି ଅଛେ, ସେ ମାର୍ ପାଖେ ତ ଯେନ୍ତା କଲେ ବି ତାଙ୍କର୍ ପଇସାଟା କମ୍ ହେଇଯିବା, ଆଉ ଅଧିକା ଯେନ୍ ମାର୍ ପାଖେ ଥିବା ସେମାନେ। ଆମର୍ ଗଣପର୍ବ, ଆମର୍ ନୂଆଖାଇ ହେଡ଼କି ବଡ଼ ପର୍ବ ଆମର୍ ଥିଲା, ବାକି ଆମର୍ କୌଣସି ମା ଆମର୍ ପାରିଶ୍ରମିକ ପଇସାଟା ବି ନେଇ ନାଇଁ ପାରି। ଘରର୍ ଲୋକ୍ ବି ଆମକେ କହୁଛନ୍ କି ନି ଯେ ତୁମେ ହେତ୍କି କାମ୍ କରୁଛ, ହେତ୍କି ବାହାରକେ ଯାଉଛ, ପେଟ୍ରୋଲ ଖର୍ଚ୍ଚା କରି କରି ବାହାରକେ ଯାଉଛ, ବାକି ଆସ୍ଲା ବେଲକେ ପଇସାଟା ଘରେ କି କୌଣସିଥି ବି ତାର୍ ମାନେ ଆମେ ସାହାଯ୍ୟ କରମୁ, ଘରର୍ ଲୋକକେ ଆମେ ଦୁଇ ପଇସା ଦେଇକରି ଘରର୍ ଅଧିକାର ଯେନ୍ଟା ଆମର୍ ସାହାଯ୍ୟ କରବାର୍ ଅଛେ, ସେଟା ଆମେ କରି ନି ପାରବାର୍। ତାପରେ ଆମର୍ ଦଶରା, ଆମର୍ ଗଣପର୍ବ ଆମର୍ ଦଶରା ଆସୁଛେ, ହେତ୍କି ବଡ଼ ଆମର୍ ଛୁଆମାନଙ୍କର୍ ଲାଗି ଆମେ ପ୍ୟାଣ୍ଟ ସାର୍ଟ ଗୁଟେ ବି ଯଦି କିଣବାର୍ ଲାଗି ଚାହେମୁ ବେଲେ ବି ସେଟା ବି ଆମେ ଛୁଆମାନଙ୍କର୍ ଆଶାକେ ଆମେ ପୂରଣ କରି ନି ପାରବାର୍। ଆଉ ସମସ୍ତଙ୍କେ ଲଖପତି ଦିଦି ବନେଇଦେଲେ।